ພວກໂຕຢ່າພາກັນຕື່ນສວຍແລ້ວເດີລູກເດີ. ແມ່ຈ໋າ ອຳພອນຄືໄດ້ຍິນວ່າອ້າວສົມທິນ ບໍ່ອ້າວບົວລຳກໍຊິໄປໄຕ້ຫວັນນຳອີ່ພໍ່. ໄປກໍຊິໄປນຳກັນນັ້ນລະ ເພິ່ນຊິໄປພ້ອມກັນ ບິນພ້ອມກັນມື້ອື່ນນີ້ລະ. ເອົາຈັ່ງຊີ້ຊະແມ່. ນາຜູ້ໃດຊິເຮັດລະແມ່? ໄຮ່ນາເຮົານັ້ນແມ່. ເພາະວ່າຈັ່ງຊັ້ນລະແມ່. ໄຮ່ນາຜູ້ໃດຊິເຮັດ? ເອົາ ບໍ່ແມ່ນເພິ່ນໃຫ້ພີ່ນ້ອງເພິ່ນເຮັດລະບໍ? ແມ່ກໍບໍ່ຮູ້ຈັກຄືກັນ. ບໍ່ຕ້ອງໄປສົນໃຈດອກ ໄຮ່ນາຕາກ້າ ເອົາຈັ່ງຊີ້ຊະ. ພໍແຕ່ອີ່ພໍ່ນັ້ນລົງຮຽນໄປ ເຮົາ ເຈົ້າຂ້ອຍ ອີ່ນ້ອຍໆ ສອງສາມນີ້ນະ ຕຽມໂຕເປັນຄົນນາຍໂລດແມ່ ຖ້າໃຊ້ເງິນ ໄຮ່ນາຕາກ້າຄົນເຮັດຊະ ຂ້ອຍກໍຂີ້ຄ້ານເຮັດເນາະ. ເວົ້າດີເວີຍ ເວົ້າຖືກຫູແມ່ປັບເລີຍ. ນາງ ນາງຄຳຂຽວ. ເອົ້າ. ໂອ້ຍ ໝູ່ເຈົ້າລະພາກັນໂສເຣກັນຢູ່ເນາະ ລະບໍ່ຟ້າວບໍ່ຟັ່ງ ຍາມໃດກໍຊິໄປຈັກເທື່ອດຽວນີ້ແໝ. ໄປໃສ? ໝູ່ກໍໂສເຣກັນຕົວະ. ກໍໄປເຮືອນຂ້ອຍຊັ້ນຕົວະ. ກໍອ້າຍທິດສົມລະລົງໄປຖ້າຢູ່ພຸ້ນ ໄປຄຸຍກັນຖ້າ ໄປຕົ້ມໄກ່ຖ້າໝູ່ເຈົ້າຊັ້ນເດດຽວນີ້ນະ. ຈັ່ງຊັ້ນຕິດຽວນີ້? ກໍຈັ່ງຊັ້ນຕົວະ. ກໍຍ້ອນຕົວຂ້ອຍຖ້າກິນເຂົ້າ ລາວຄືນັ້ນກັບມາແທ້. ໄປ ໄປອີ່ຫຼ້າ ໄປກິນຕົ້ມໄກ່ເຮືອນອາບົວລຳ. ໄປ ໄປລູກ ໄປ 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 ໄປ. ຂໍເວລານອກແປັບໜຶ່ງຈ້າ. ຖ້າປ້າຊິພາກັນໄປກິນຕົ້ມໄກ່ບ້ານເຮືອນວາສະໜາໝົດທຸກຄົນນີ້ ບາດໜຶ່ງເຂົ້າແຂງສອງກະຕິບໜຶ່ງ ບໍ່ພໍກິນແທ້ແນ່ນອນ. ເວົ້າຫຸ່ນເອື້ອຍປຸກປຸຍແນ່ ວ່າມັນສ້າງນ້ຳກິນກະຫຼາຍ. ຖ້າຊິກິນກໍເອົາເຂົ້າໄປນຳໂລດເດີ. ໂອ້ຍ ອີ່ຫ່າສວກຕັບເອີຍເນາະ. ສ້າງແລ້ວກໍໄປກິນນຳຂ້າ ດຽວມັນກໍຂີ້ຖີ່ພໍ. ໄກ່ກໍໄກ່ວັດ ກິນນຳມັນຊິເປັນຫຍັງດຽວນີ້. ໂອ້ຍ ຢຸດ ຢຸດ ຢ່າຖຽງກັນ. ເອົາໄປນັ້ນຕົວະ ພວກເຮົາກໍໜຶ້ງເຂົ້າໄວ້ຄືກັນ ແນວກິນກໍເຮັດໄວ້ແລ້ວຮຽບຮ້ອຍ. ຄັນບໍ່ເອົາໄປມື້ອື່ນມັນກໍຊິເປັນເຂົ້າເຢັນ. ແມ່ກໍຍັງຕົ້ມປານິນໄວ້ແລ້ວ. ໄປລູກ ໄປ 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 ໄປເອົາໄປ ໄປ ໄປ ໄປ. ຄວາມເຫງົາໃຈພໍມີບ້າງ ຜົວຊິຫ່າງລົງເຮືອນນີ້ ແນວໃດດີກະທ່ຽວສອນ ບໍ່ມີຮອຍຮ້າວ. ລຸງກັບອ້າວຊິລົງບ້ານ ໄປທຳງານຢູ່ໄຕ້ຫວັນ ເມຍທາງບ້ານຜູ້ຕັ້ງຕໍ່ ອ້າຍບຸນສົ່ງ ນັບຖືລາວທຽບສ່ຳພໍ່ ພີ່ນາງຂຽວກະສ່ຳເອື້ອຍ ບໍ່ເຄີຍສົມເວົ້າຄົບກັນ. ລູກສາວໂຕວ່ານັ້ນກະພວງໃຫຍ່ໄວເຕັມຊາວ. ແມ່ນຫຍັງ? ແໝ ວາດໃຫຍ່ປານນີ້ ວາດເຮົາກໍຊິໄດ້ຍິນແມ່ຍ້ອງວ່າວາດໃຫຍ່ເປັນສາວແຕ່ມື້ນີ້ລະແມ່. ໂອ້ຍ ວ່າມັນເປັນຫຍັງ? ອີຂຽວໄດ້ແມ່ນຳມຶງນີ້ເນາະ. ລູກສາວລາວກໍຄືກັນ ດັ່ງດຽວສະເໝີດາວ. ຂ້ອຍກໍໃຫຍ່ເປັນສາວ. ມັນກໍໃຫຍ່ໂພດ ໃຫຍ່ສ່ຳສາວ ໄດ້ແນວດຽວກັນກໍນອນເດັກ.